ມາປ່ອຍໃສ່ນີ້ເບິດເລີຍພີ່ນ້ອງ. ເທິງປາສະຫວາຍ ເທິງປາດຸກ ປາບຶກ ຢູ່ນີ້ເບິດຄັບ. ເຮົາຈະເອົາມາລວມໄວ້ໃນກະຊັງເບິດເລີຍເນາະຄັບເນາະ. ຊິເປັນອາຫານເສີມ ແລ້ວກໍຄືແໜແດງ ເອົາມາໄວ້ຍາມໃດບໍ່ຍັງເດ້ພີ່ນ້ອງ. ອຸ້ຍ ປາ ແຕ່ອັກສອນ ປູດໆ ພີ່ນ້ອງ. ຖ້ານ້ຳບໍ່ບົກນີ້ ກໍຄືເຮົາປ່ອຍເພິ່ນໄວ້ເລີຍເນາະຄັບເນາະ ປ່ອຍໃຫ້ເພິ່ນຢູ່ໃນນີ້ເລີຍ. ປາສະຫວາຍນີ້ມິດອີ່ຫຼີເລີຍ. ເຮົາກໍໃຫ້ເພິ່ນໄດ້ຍິນສຽງນີ້ຫັ້ນ ມາແລ້ວພີ່ນ້ອງ ເລີ່ມຊິມາແລ້ວ. ອຸ້ຍ ຍັງຢູ່ພີ່ນ້ອງ ນັ້ນ ນັ້ນ. ໂອ້ ສະຫວັດດີຄັບພີ່ນ້ອງຄັບ ມື້ນີ້ມາພໍ້ກັບບ່າວນ້ອງໃນຊ່ອງກົບປາພາລວຍນະຄັບພີ່ນ້ອງເນາະ. ມື້ນີ້ບ່າວນ້ອງກໍຈະພາພີ່ນ້ອງມາເບິ່ງຄັບຜົມ ຂ້າງບົນເຮົາເນາະ. ຕົງນີ້ນ້ຳບໍ່ຖ້ວມແລ້ວພີ່ນ້ອງ ເບິ່ງເລີຍຄັບ. ຕົງນີ້ບ່າວນ້ອງເຮັດເປັນ ສ່ຳເປັນຄອງລ່ອງນ້ຳນະຄັບເນາະ ເຮົາກໍສາມາດປູກຕົ້ນໄມ້ໄດ້ຄັບພີ່ນ້ອງ. ຕົງນີ້ກໍຍັງເຮັດສູງເຕີບພີ່ນ້ອງ ບ່າວນ້ອງຂຸດຂຶ້ນມາສູງເຕີບເນາະ. ຖ້າຕົງນີ້ຄືນ້ຳຖ້ວມບໍ່ຮອດ ອະນາຄົດກໍບໍ່ແນ່ຄັບ ອາດບ່າວນ້ອງກໍຈະເຮັດເປັນຄູອີກຝັ່ງທາງນັ້ນເນາະ ເຮົາຈະມາປູກຂອງໃສ່ ເພາະວ່ານ້ຳຖ້ວມບໍ່ເຖິງ. ຂ້າງລ່າງນີ້ກໍຈະໝ່ອງລ້ຽງປາຄືເກົ່າຄັບພີ່ນ້ອງ. ມາຄັບ ດຽວບ່າວນ້ອງຈະພາພີ່ນ້ອງມາໃຫ້ອາຫານປາໃນສານຳແດ່ເນາະ ເພາະວ່ານີ້ເຫັນແນມເບິ່ງນັ້ນເປັນກັ່ນລະພີ່ນ້ອງ ສະແດງວ່າລົດລົງຫຼາຍເຕີບ. ເບິ່ງຕົ້ນກ້ວຍຄັບຜົມ ຕົ້ນແບບສູງເລີຍຄັບ. ໂອ້ນ ເບິ່ງ ອອກເຄືອສອງເຄືອແລ້ວພີ່ນ້ອງ. ຕົງນີ້ບ່າວນ້ອງໄດ້ກິນສອງເຄືອແລ້ວເນາະຄັບເນາະ ກຳລັງອອກປີອີກເດ້ພີ່ນ້ອງ. ໄດ້ບັນຍາກາດ ເບິ່ງເລີຍຄັບ. ນີ້ມາເບິ່ງຄັບ ມາເບິ່ງບາດ ອອກປີແລ້ວພີ່ນ້ອງ. ນີ້ເບິ່ງເລີຍ ອອກປີໃຫ້ພີ່ນ້ອງໄດ້ເບິ່ງແລ້ວ. ຕົງນີ້ກໍຈະເປັນແໜແດງນີ້ຄັບ ຈະມາໃຫ້ອາຫານປາເຮົາເນາະຄັບເນາະ. ຈະໃຫ້ອາຫານປາລົງທາງນີ້ທັງເບິດເລີຍ ເພິ່ນຈະມາກິນ. ເປັນແໜແດງ ປາຈະກິນດີ. ແໜແດງໂຕເຮົາລ້ຽງໄວ້ລະພີ່ນ້ອງ ເຮົາຈະມາເປັນອາຫານປາ. ນີ້ຄັບ ດຽວຈະໃຫ້ອາຫານເມັດລົງນຳເນາະ. ມີ ເບິ່ງ ຈະໃຫ້ອາຫານເມັດລົງໄປນຳຄັບ. ປາຕົງນີ້ຄືຂອງບ່າວນ້ອງຕຶກແຫຂຶ້ນມານີ້ ເອົາມາປ່ອຍໃສ່ນີ້ເບິດເລີຍພີ່ນ້ອງ. ເບິ່ງຄັບ ເທິງປາສະຫວາຍ ເທິງປາດຸກ ປາບຶກ ຢູ່ນີ້ເບິດຄັບ. ເຮົາຈະເອົາມາລວມໄວ້ໃນກະຊັງເບິດເລີຍເນາະຄັບເນາະ. ຊິເປັນອາຫານເສີມ ແລ້ວກໍຄືແໜແດງ ເອົາມາໄວ້ຍາມໃດບໍ່ຍັງເດ້ພີ່ນ້ອງ. ນີ້ເບິ່ງເດີ ອຸ້ຍ ປາຄັບ ແຕ່ອັນສອນ ປູດ ປູດ ເບິ່ງພີ່ນ້ອງ. ດຽວບ່າວນ້ອງຈັ່ງຈະພາພີ່ນ້ອງມາເບິ່ງອີກເທື່ອໜຶ່ງ ດຽວຈະດຶງຂຶ້ນໃຫ້ເບິ່ງເບິດກະຊັງເລີຍເນາະພີ່ນ້ອງເນາະ ວ່າປາເຮົາຢູ່ນີ້ຈະມີໜ້ອຍມີຫຼາຍສ່ຳໃດ. ຕັ້ງແຕ່ຕຶກເອົາຂຶ້ນມາໄວ້ນີ້ກະບໍ່ທັນພາພີ່ນ້ອງມາເບິ່ງຈັກເທື່ອເນາະຄັບເນາະ. ເຮົາຈັ່ງຈະມາດຶງຂຶ້ນເບິ່ງເບິດກະຊັງເລີຍພີ່ນ້ອງ. ຄັບ ຕາອອນຊອນແຮງເດ້ພີ່ນ້ອງ. ເພິ່ນກໍຍັງຫຼາຍຄືເກົ່າພີ່ນ້ອງ ເພາະວ່າເຮົາເອົາມາປ່ອຍໄວ້ຕົງນີ້ ກໍຄືນ້ຳລົດລົງໄປແລ້ວ ເຮົາກໍຈະເອົາໄປປ່ອຍໃສ່ໃນສາບໍ່ປາລວມຄືເກົ່າເນາະຄັບເນາະ ເພື່ອຈະໃຫ້ເພິ່ນໃຫຍ່ໄປຕໍ່ໄປຄັບ. ນີ້ຕົງນີ້ກໍຄືບ່າວນ້ອງເອົາມາລ້ຽງໄວ້ຄືກັນ ເພາະວ່ານີ້ກໍເພິ່ນຢາກອອກໄປກິນຕາມໄຮ່ນາແດ່ພີ່ນ້ອງ. ນີ້ເບິ່ງໂຊນທາງນີ້ເນາະຄັບເນາະ ເພິ່ນຈະອອກໄປຕາມໄຮ່ນາແດ່ ຕ້ອງມາຍາມມື້ເຊົ້າ ຍາມມື້ເຊົ້າມື້ແລງເພິ່ນຈະມາກິນ. ຕອນນີ້ກຳລັງມາຢູ່ພີ່ນ້ອງ. ພຸ້ນ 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 ປາດຸກມາແລ້ວ. ເບິ່ງພີ່ນ້ອງ ເລີ່ມຈະມາແລ້ວ. ບໍ່ນີ້ກໍເປັນປາ ໂອ້ ຫຼາຍແຮງພີ່ນ້ອງ ເປັນປາດຸກແດ່ນັ້ນຄັບ ປາດຸກກຳລັງມາ. ເພາະວ່າເພິ່ນຢູ່ໃນປ່າໃຫຍ່ເນາະພີ່ນ້ອງເນາະ ເຖິງວ່າຕົງນີ້ກໍຈະລ້ຽງປາໃນນາເຂົ້າໄດ້ດີແຮງພີ່ນ້ອງ. ພີ້ ຢູ່ຂ້າງທາງນີ້ກໍມາພີ່ນ້ອງ ເປັນປາດຸກ. ເບິ່ງຄັບ ເພິ່ນມາກິນຢູ່ຂ້າງກະຊັງ. ນີ້ຄັບ ປາດຸກລຸ້ນນີ້ໃຫຍ່ແລ້ວເດ້ພີ່ນ້ອງ ເອົາມາປ່ອຍໄວ້ດົນເຕີບແລ້ວພີ່ນ້ອງ ບໍ່ທັນເຖິງເດືອນປານໃດດອກມັ້ງ. ເພາະວ່າເຮົາເອົາຂຶ້ນມາປ່ອຍເທິງໃນນາເຂົ້ານີ້ພີ່ນ້ອງ ກໍຈະໃຫ້ເພິ່ນໄດ້ກິນຕາມໄຮ່ນາເຮົານີ້. ໂອ້ ປາຫຼາຍເດ້ພີ່ນ້ອງ ອອກແມ່ແຜ່ລູກໄວແຮງຄັບ. ຕົງນີ້ເນາະ ຈະເປັນປານິນ ປາຕະພຽນແດ່ ບ່າວນ້ອງເອົາມາປ່ອຍໃສ່ເນາະຄັບເນາະ. ສ່ວນມາກຈະເປັນປາສີນະພີ່ນ້ອງ ປາສີກຳລັງຈະຂຶ້ນມາ ປາທັບທິມ ເປັນປາສີໆ. ນີ້ພີ່ນ້ອງ ກຳລັງມາແລ້ວ ກຳລັງເລີ່ມຈະເຫັນອາຫານເຮົາແລ້ວ. ເພິ່ນຈະຢູ່ໃນປ່າເຂົ້າ ຈະເຫັນ ເຫັນເພິ່ນດີໆນັ້ນບໍ່ພີ່ນ້ອງ ຈະຍາມມື້ເຊົ້າເດີ ມື້ເຊົ້າກັບຍາມມື້ແລງ ເພາະວ່າບ່າວນ້ອງຈະເປີດໄຟຕົງນີ້ ເພິ່ນຈະພາກັນມາກິນແມງໄມ້. ພຸ້ນຄັບ ເບິ່ງ ກຳລັງຈະສວຍງາມແລ້ວພີ່ນ້ອງ. ຕົງນີ້ກໍຄືຂໍ້ດີຂອງຕົງນີ້ເນາະ ເຮັດເປັນຄອງລ່ອງນ້ຳນີ້ກໍດີຄັບພີ່ນ້ອງ. ເວລາເຮົາຈະກ່ຽວເຂົ້າຕົງນີ້ ນ້ຳເພິ່ນຈະລົດລົງມາ ເຮົາກໍຈະມາເອົາປາຢູ່ຕົງນີ້ຄັບ. ຖ້ານ້ຳບໍ່ບົກນີ້ກໍຄືເຮົາປ່ອຍເພິ່ນໄວ້ເລີຍເນາະຄັບເນາະ ປ່ອຍໃຫ້ເພິ່ນຢູ່ໃນນີ້ເລີຍ ເພາະວ່າຕົງນີ້ເຮົາກໍເຮັດເປັນ ຕົງນີ້ລອດໄປຫາກັນໄດ້ພີ່ນ້ອງ. ຄືໝ່ອງພັກຜ່ອນຂອງບ່າວນ້ອງເນາະ ເວລາເມື່ອຍໆເຮົາກໍມານັ່ງຊົມວິວ ສ່ຳໄດ້ເປັນໝ່ອງຊົມວິວ. ນີ້ຄັບ ເພິ່ນກໍຊິຢູ່ໃຕ້ບ້ານ ທາງໃຕ້. ໂອ້ ພີ່ນ້ອງ ໂອ້ ຫຼາຍຢູ່ເດ້ພີ່ນ້ອງ ເປັນປາດຸກ ປາ ນີ້ ບຶນໆເລີຍ. ໂອ້ ນັ້ນຄັບ ປາດຸກ ປາຕະພຽນ ນວນຈັນ ມາລົງນີ້ເບິດລະຄັບ. ໝ່ອງນີ້ກໍຊິສ່ຳເປັນປາລວມລະ ເພາະວ່າເຮົາລ້ຽງໄວ້ຕົງນີ້ດີແຮງພີ່ນ້ອງ ຄືປາເຮົາຈະ ນີ້ຄັບ ປາສີມາແລ້ວ ເຫັນບໍ່ ອອກສີໆ ນີ້ ປາທັບທິມ ເພິ່ນຈະຢູ່ຊ່ວງພຸ້ນຄັບ ປາທັບທິມ ປາທັບທິມຈະຫຼາຍເຕີບເດ້ພີ່ນ້ອງ. ເພາະວ່າຕອນນັ້ນບ່າວນ້ອງກໍເຄີຍເອົາໃຫ້ພີ່ນ້ອງເບິ່ງຢູ່ເນາະຄັບເນາະ ເຕັມຢູ່ຄັບ. ເພິ່ນຢາກອອກ ນ້ຳຈະລົ້ນລົງໄປແດ່ຈັກໜ່ອຍ ແລ່ນມາພີ້ແຊວໆ ຄັບ. ດຽວຈະພາພີ່ນ້ອງມາເບິ່ງ ນີ້ຄັບ ບ່າວນ້ອງກະເອົາຕົ້ນກ້ວຍຂຶ້ນມາຄັບ ເພາະວ່າຕົງນັ້ນນ້ຳຖ້ວມຫຼາຍ ເພິ່ນໃບເຫຼືອງເບິດເນາະ ເພາະວ່າເປັນກ້ວຍຫອມພີ່ນ້ອງ. ບ່າວນ້ອງກະເອົາຂຶ້ນມານີ້ຕົ້ນໜຶ່ງນີ້ ຂະຫຍາຍອອກນຳແດ່ ປູກໄວ້. ທາງພຸ້ນແມ່ນເບິດຄັບ ກ້ວຍໄຂ່ ເອົາຂຶ້ນມາພຸ້ນຫຼາຍໆອັນເດ້ເນາະພີ່ນ້ອງເນາະ. ເຮົາກໍມາແຊມໆໄວ້ຕົງນີ້ແຫຼະພີ່ນ້ອງ. ນີ້ບ່າວນ້ອງກໍເອົາຜັກກະແຍງ ຜັກກະແຍງນີ້ມາໃສ່ໃນນີ້ໄວ້ນະຄັບເນາະ. ແມ່ນ ເຫຼືອນ້ຳຖ້ວມແດ່ ບ່າວນ້ອງກໍຫຼົກຂຶ້ນມາ ຖອນມາເລີຍພີ່ນ້ອງ. ເຮົາກໍຈະເອົາມາ ເອົາຂີ້ດິນໃສ່ຄັບຜົມ ເອົາດິນໃສ່ໄວ້ໃຕ້ກ່ອນເນາະຄັບເນາະ. ເຮົາກໍຈະໂຮຍດ້ວຍປຸຍກ່ອນຄັບພີ່ນ້ອງ ປຸຍ ແລ້ວເຮົາກໍເອົາມາດຳເລີຍ ດຳໃສ່ຄືນາ ກຳລັງຂຽວພີ່ນ້ອງ. ຕົງນີ້ກໍຈະເປັນແໜແດງ ນີ້ກໍຈະເປັນໃຫ້ອາຫານປາໄດ້ເນາະ. ນັ້ນຄັບ ໂຊນທາງນັ້ນກໍຈະມີນ້ຳຖ້ວມ ກໍເລີ່ມລົດແລ້ວລະ. ດຽວບ່າວນ້ອງຈະລອງໃຫ້ອາຫານເບິ່ງວ່າປາເຮົາຊິຍັງບໍ່ ຄັບ ຊິໃຫ້ອາຫານເພິ່ນເບິ່ງວ່າຊິຍັງປາບໍ່. ມິດຈີ່ຫຼີພີ່ນ້ອງ ຈະລອງໃຫ້ເບິ່ງຄູ່ບໍ່ເບິ່ງວ່າປາເຮົາຊິຍັງ. ອຸ້ ມາຢູ່ພີ່ນ້ອງ ປານິນ ປານິນມາຢູ່ພີ່ນ້ອງ. ຍັງເຫັນເລີ່ມມາຢູ່ພີ່ນ້ອງຄັບ ເລີ່ມຊິມາຢູ່ ເລີ່ມມາແລ້ວ. ນີ້ ເລີ່ມຊິຂຶ້ນມາແດ່ຈັກໜ່ອຍ ສະແດງວ່າປາເຮົາບໍ່ທັນອອກເບິດພີ່ນ້ອງ. ນີ້ຍັງມີປາມາຢູ່ຄັບ ນີ້ຍັງລອຍໆຢູ່ຄັບ ຍັງມີຢູ່ ຍັງບ່ອນ ແຕ່ວ່າບໍ່ນີ້ມິດຈີ່ຫຼີ ເພາະວ່າເຮົາຕ້ອງມາໃຫ້ອາຫານເພິ່ນນຳແດ່. ດຽວຊິພາພີ່ນ້ອງມາເບິ່ງບໍ່ປາສະຫວາຍນະຄັບເນາະ ເບິ່ງບໍ່ປາສະຫວາຍນຳວ່າຊິ ຕົງນັ້ນຈະເປັນໝ່ອງຕ່ຳແຮງພີ່ນ້ອງ ເພິ່ນຫຼຸດລົງເບິດ ທົນແຮງຂອງນ້ຳບໍ່ໄດ້. ນີ້ເບິ່ງບໍ່ປາສະຫວາຍເຮົາຊິຍັງບໍ່ ເພາະວ່າເພິ່ນຂ້າມມາຫາກັນເບິດ. ປາສະຫວາຍກະມິດຈີ່ຫຼີພີ່ນ້ອງ ສະແດງວ່າອອກແລ້ວ ກະຕຶກແຫເອົານຳແດ່ນະຄັບເນາະ. ຕົງນັ້ນໝ່ອງຫັ້ນນ້ຳເພິ່ນ ເພິ່ນຫຼຸດລົງພີ່ນ້ອງ ຖ້າອອກກໍອອກຊ່ວງນີ້ແຫຼະຄັບ ຊິອອກໄດ້ນະຄັບເນາະ. ປາສະຫວາຍນີ້ມິດຈີ່ຫຼີເລີຍ ເຮົາກໍໃຫ້ເພິ່ນໄດ້ຍິນສຽງແນວນັ້ນ. ມາແລ້ວພີ່ນ້ອງ ເລີ່ມຊິມາແລ້ວ. ອຸ້ຍ ຍັງຢູ່ພີ່ນ້ອງ ນັ້ນ ນັ້ນ. ໂອ້ ປາສະຫວາຍບໍ່ອອກຄັບ ນັ້ນ. ກໍຊິອອກບໍ່ຫຼາຍປານໃດດອກພີ່ນ້ອງ ນີ້ ເພາະວ່າບ່າວນ້ອງກະຕຶກແຫຂຶ້ນໄປນຳແດ່ແລ້ວຄັບ ນັ້ນຄັບ. ເພາະວ່ານ້ຳລົດລົງແລ້ວ ເພິ່ນກຳລັງຈະເຂົ້າທີ່ເພິ່ນຄັບພີ່ນ້ອງ ກຳລັງຊິກັບມາຢູ່ບວກຢູ່ໜອງເຈົ້າຂອງເນາະຄັບເນາະ. ນັ້ນ ມີຢູ່ຄັບ ນັ້ນ ແລ່ນຢູ່ ແລ່ນຢູ່ໃຕ້ນ້ຳຢູ່ພີ່ນ້ອງ. ຫວ່ານອາຫານລົງໄປໃຫ້ເພິ່ນ ນັ້ນໆໆ ມາແລ້ວພີ່ນ້ອງ ໃຫ້ເພິ່ນໄດ້ຍິນສຽງວ່າໃຫ້ອາຫານເນາະຄັບເນາະ. ເພິ່ນຊິມາ ນັ້ນຄັບ ເບິ່ງ ມາແລ້ວ ມາແລ້ວ. 2 ອາທິດນີ້ບໍ່ໄດ້ມາໃຫ້ອາຫານເລີຍພີ່ນ້ອງ ເພາະວ່ານ້ຳເພິ່ນລວດຫາກັນ ນ້ຳກໍຍັງບໍ່ຄົງທີ່ເນາະ ເຮົາກໍເລີຍບໍ່ໄດ້ມາໃຫ້ອາຫານ. ນີ້ຄືຕອນນີ້ກໍນ້ຳຄົງທີ່ແລ້ວ ນ້ຳລົດ ບ່າວນ້ອງກໍເລີຍກຳລັງມາຫວ່ານອາຫານ ລອງເບິ່ງວ່າປາເພິ່ນຊິຍັງຢູ່ບໍ່. ນີ້ກໍສະແດງວ່າຍັງຢູ່ພີ່ນ້ອງ ເພິ່ນກໍຍັງມາກິນຢູ່ ແຕ່ວ່າກໍບໍ່ຫຼາຍທໍ່ເກົ່າເນາະ ເພາະວ່າເຮົາກໍຕຶກແຫຂຶ້ນມາໄວ້ຂ້າງບົນນຳແດ່. ນີ້ເດ້ຄັບພີ່ນ້ອງ ມາແລ້ວ ປູດໆ. ແຕ່ວ່າປາສະຫວາຍນີ້ຈະເປັນປາແບບນ້ຳເລິກພີ່ນ້ອງ ຖ້ານ້ຳບໍ່ລວດອີ່ຫຼີພຸ້ນກໍບໍ່ອອກຄັບ ເພາະວ່າຕົງນີ້ກໍຄືນ້ຳລວດເລີຍ ນ້ຳລວດອອກໄປພຸ້ນລະຄັບ ຫາສາໃຫຍ່ພຸ້ນ ເພິ່ນກໍຈະອອກໄປ ກໍອອກໄປສາໃຫຍ່ເລີຍ. ປູດຄັບພີ່ນ້ອງ ກຳລັງມາແຊວໆ ກໍຖືວ່າຍັງຢູ່ເນາະ. ເບິ່ງຄັບພີ່ນ້ອງ ເພິ່ນກໍຍັງ ເພາະວ່າບໍ່ໄດ້ໃຫ້ອາຫານເພິ່ນເລີຍ 2 ອາທິດເດ້ພີ່ນ້ອງ. ຕົງນີ້ເນາະຄັບເນາະ ບໍ່ໄດ້ມາໃຫ້ອາຫານເລີຍ ເພາະວ່ານ້ຳເພິ່ນນີ້ຈະໄຫຼຢູ່ຕະຫຼອດຄັບ ນ້ຳຈະໄຫຼແລ້ວກໍໝູນວຽນມາເນາະ. ບ່າວນ້ອງກໍເລີຍບໍ່ໄດ້ໃຫ້ອາຫານເພິ່ນ ກຳລັງເລີ່ມຊິມາໃຫ້ອາຫານອີກ ປູດຄັບ ເພາະວ່າເລີ່ມຈະເຫັນຄັນນາເຮົາແດ່ແລ້ວ ແຕ່ກ່ອນບໍ່ເຫັນເດ້ພີ່ນ້ອງ ແຕ່ກ່ອນຈະບໍ່ເຫັນຄັນນາຄັນຄູ. ປູດຄັບ ປູດ ປູດ ປູດ. ລູກນ້ອຍກໍມີບັດນີ້ ນີ້ຄັບພີ່ນ້ອງ ປູດ ໂອ້ ຍັງຫຼາຍຢູ່ພີ່ນ້ອງ ປູດ ບ່ອນແຊວໆຢູ່ຄັບ. ບໍ່ນັ້ນຄືຈະມິດ ແມ່ນ ແມ່ນ ສອງບໍ່ນັ້ນເປັນປາດຸກຄັບພີ່ນ້ອງ ປາດຸກນີ້ໄວແຮງ ບໍ່ເຫຼືອ. ປາດຸກນີ້ໄວ ແຕ່ວ່າກະຍັງບໍ່ຫຼາຍຄັບ ຢູ່ໃນຫັ້ນເນາະ ເພາະວ່າບ່າວນ້ອງກະເອົາຂຶ້ນຂາຍແລ້ວ ໜຶ່ງບໍ່ ສອງບໍ່ ສາມບໍ່ຄັບ ເອົາຂຶ້ນຂາຍສາມບໍ່ ສູບຂຶ້ນຂາຍຕອນນັ້ນເນາະ ກະວ່າຈະພັກບໍ່ໄວ້ກ່ອນ ເຮົາຈັ່ງຈະເອົາພວກປາມາລົງໃໝ່ເນາະ ກະຍັງດີຄັບພີ່ນ້ອງ ເຫຼືອຢູ່ສອງບໍ່ ບໍ່ປາລວມກັບບໍ່ປາສະຫວາຍຂອງບ່າວນ້ອງ. ເຮົານ້ຳບົກເບິດພຸ້ນລະພີ່ນ້ອງ ເຮົາຈັ່ງຊິໄດ້ສູບອອກເບິດເລີຍຄັບ ບາດໃຫ້ນ້ຳເພິ່ນບົກເບິດ ເຮົາຊິໄດ້ສູບເບິດເລີຍ ເຮົາຈັ່ງຊິໄດ້ເອົາປາ ແບບບໍ່ໃຫ້ມີປາອັນອື່ນມາປົນເນາະ ເຮົາຈັ່ງຊິເອົາປາມາປ່ອຍບາດ ເຮົາຊິບໍ່ໄດ້ໃຫ້ປາອັນອື່ນມາປົນ ເຮົາກໍຈັ່ງຊິໄດ້ເອົາມາປ່ອຍເລີຍ. ຄັບ ເບິ່ງ ລ້ຽງໄວ້ຈັ່ງຊີ້ກໍຖືວ່າດີຄັບພີ່ນ້ອງ. ເບິ່ງ ບ່າວນ້ອງກໍມາພາພີ່ນ້ອງມາເຮັດໄວ້ນະຄັບເນາະ ເຮົາກໍຈະເຮັດໄວ້ຕົງນີ້ແຫຼະຄັບຜົມ ພໍໄດ້ເບິ່ງໄດ້ແຍງນະຄັບເນາະ. ເບິ່ງປາ ລ້ຽງປາໃນນາຂ້າວຄັບພີ່ນ້ອງ. ຕົງນີ້ກໍຄືເຮົາຈະເຮັດເປັນຄັນຄູໄວ້ໃຫຍ່ໆຈັກໜ່ອຍນະຄັບເນາະ ເພື່ອເຮົາຈະ ຂ້າງບົນນີ້ເຮົາກໍຈະປູກຂອງກິນໄດ້ຄັບ ຄືປູກທຸກຢ່າງລະພີ່ນ້ອງ ໃບກະເພົາ ບັກພິກນີ້ ເຮົາແຊມໆກັນໄປນະຄັບເນາະ. ກໍຊິມີຕົ້ນກ້ວຍ ຕົ້ນກ້ວຍແດ່ ແລ້ວກໍດອກແຄແດ່ ກໍຈະເປັນເມນູ ເປັນອາຫານເຮົາເນາະຄັບເນາະ. ກໍຄືເຮົາມີປາຢູ່ຕົງນີ້ຄັບພີ່ນ້ອງ ໄດ້ປາແລ້ວເຮົາກໍຈະຫາຜັກ ຜັກກໍຄືດອກແຄປູກໄວ້ ບັກພິກປູກໄວ້ນະຄັບເນາະ ຢ່າງລະເລັກລະນ້ອຍ ປະສົມປະສານກັນໄປ. ເຮົາກໍຈະມີປາ ແລ້ວກໍມີດອກແຄ ນີ້ຄັບ ປານີ້ກໍຖືວ່າຍັງຫຼາຍຢູ່ພີ່ນ້ອງ. ຕົງນີ້ຍັງສູງແຮງເນາະຄັບເນາະ ກໍຄືນ້ຳດັນບໍ່ຮອດແລ້ວ ກໍຖືວ່າດີແລ້ວຄັບຜົມ ນ້ຳບໍ່ຂຶ້ນມາ. ບ່າວນ້ອງຂະຫຍັນຕັ້ງແຕ່ຂຶ້ນມາລວດໃສ່ຂ້າງບົນເຮົານີ້ເນາະຄັບເນາະ. ນີ້ຄັບ ພີ່ນ້ອງກໍມີພື້ນທີ່ປະມານງານໜຶ່ງນີ້ກໍເຮັດໄດ້ຄັບ ກໍຄືເຮົາເຮັດເປັນຮ່ອງນ້ຳກ່ອນ ເພາະວ່າເຮົາພື້ນທີ່ບໍ່ຫຼາຍເນາະ ເຮັດເປັນຮ່ອງນ້ຳແລ້ວ ຕົງນີ້ກໍລ້ຽງປາໃສ່ພີ່ນ້ອງ. ຝັ່ງທາງນີ້ເຮົາກໍຈະປູກເຂົ້າ ກໍຄືໄດ້ສອງຢ່າງເນາະ ຢູ່ໃນນີ້ເນາະ ກໍຄືໄດ້ປາ ແລ້ວກໍປູກເຂົ້າຄັບພີ່ນ້ອງ. ເວລາເຮົາກ່ຽວເຂົ້າແລ້ວນີ້ຄັບ ເບິ່ງເລີຍ ກ່ຽວເຂົ້າປາເຮົາກໍຈະລົດລົງມາຢູ່ຕົງຄອງເຮົານີ້ລະ ຄອງຮ່ອງນ້ຳ ເຮົາກໍຈະໄດ້ຈັບປາ ນີ້ຄັບ ຂໍ້ດີເນາະ ຂອງລ້ຽງປາໃນນາຂ້າວ ນີ້ເບິ່ງເລີຍ ເຂົ້າກຳລັງຈະໃກ້ຈະຖອກແລ້ວພີ່ນ້ອງ ເຂົ້າມານແລ້ວເນາະ. ກໍຢ່າລືມໃນຊ່ອງກົບປາພາລວຍເດີຄັບເດີ ກົດໄລ ກົດແຊ ກົດຕິດຕາມບ່າວນ້ອງນະຄັບຜົມ ເພື່ອເປັນກຳລັງໃຈເນາະ ບ່າວນ້ອງກໍຊິເຮັດຄລິບໃຫ້ພີ່ນ້ອງເບິ່ງເລື້ອຍໆ. ຄລິບນີ້ກໍສະຫວັດດີຄັບ.